ອົາແລ້ວໄງທຸກຄົນ ເປັນເລື່ອງຊະແລ້ວ. ລ່າສຸດ ຝຣັ່ງທີ່ວ່າຕັດສິນໃຈຊື້ຕົ໋ວເຄື່ອງບິນນະ ຂຶ້ນມາ ບິນມາປະເທດໄທ ເພື່ອຈະມາດູລົດບັສແຕ່ງສວຍຝີມືຂອງຄົນໄທທັງໝົດ ທີ່ວ່າມີການຕົບແຕ່ງລົດບັສນຳທ່ຽວແບບສວຍຫຼູອະລັງການງານສ້າງສຸດໆ. ລ່າສຸດທຸກຄົນ ເປັນເລື່ອງແລ້ວ ຝຣັ່ງບໍ່ຍອມກັບບ້ານ ເພາະວ່າຕິດໃຈລົດບັສແຕ່ງສວຍ. ມື້ນີ້ທຸກຄົນ ພໍໄດ້ເຂົ້າໄປສຳຜັດຈິງໆແລ້ວ ຝຣັ່ງເຂົາບອກວ່າ ຢູ່ບ້ານສັນໄມ່ມີຈິງໆ ຢູ່ບ້ານຜົມມັນໄມ່ມີແລ້ວນະ ລົດແບບນີ້ມັນໄມ່ເຄີຍມີ. ພໍໄດ້ເຂົ້າໄປສຳຜັດ ໄດ້ເຂົ້າໄປດູຂ້າງໃນຂອງລົດບັສທີ່ວ່າມີການຕົບແຕ່ງ ພ້ອມກັບເຈີສິ່ງໜຶ່ງທຸກຄົນ ເຖິງກັບໂຍກຍ້າຍສາຍສະໂພກກັນເລີຍ. ດຽວເຮົາໄປເບິ່ງຄລິບກັນວ່າຈະເກີດຫຍັງຂຶ້ນທຸກຄົນ ເປັນຫຍັງຝຣັ່ງຈຶ່ງບໍ່ຢາກກັບບ້ານ. ໄປ ມາເລີ່ມໂດຍຄລິບແລກກັນທຸກຄົນ. ຄລິບນີ້ກໍຄືໂສມໜ້າຂອງລົດບັສທີ່ວ່າມີການຕົບແຕ່ງໂດຍທຸກສິ່ງທຸກຢ່າງທີ່ທຸກຄົນເຫັນນີ້ແຫຼະ ບໍ່ວ່າຈະເປັນໄຟ ລຳໂພງ ແຕ ແລ້ວກໍການເພັ້ນລາຍກຣາຟິກສວຍໆ ຢູ່ດ້ານຂ້າງຂອງລົດບັສນະທຸກຄົນ. ນີ້ໄຟລະຍິບລະຍັບທີ່ທຸກຄົນໄດ້ເຫັນນີ້ ດຽວຝຣັ່ງເຂົາຈະມີຄວາມຮູ້ສຶກຍັງໄງ ພໍໄດ້ເຂົ້າໄປສຳຜັດ ແລ້ວກະໄດ້ໄປເຈີກັບເຄື່ອງສຽງນະ ໃນການເປີດ. ນີ້ທຸກຄົນ ນີ້ເລີຍ ອີກຕື່ມສິ່ງໜຶ່ງທີ່ວ່າທຳໃຫ້ຝຣັ່ງຕິດອົກຕິດໃຈທຸກຄົນ ເຖິງຂັ້ນບໍ່ຢາກກັບ ກໍຄືການເປີດເຄື່ອງສຽງຂອງລົດບັສທີ່ວ່າມີການຕົບແຕ່ງເຄື່ອງສຽງແບບກະຫຶ່ມເຂົ້າໄປນະ. ພໍເປີດຂຶ້ນປຶບ ຝຣັ່ງມາເຈີ ມາເຫັນ ຂໍໂຍກຍ້າຍກັນສັກໜ່ອຍທຸກຄົນ ເຕັ້ນກັນແບບເມົາມັນກັນເລີຍກັບພີ່ນ້ອງຊາວໄທ. ນີ້ເລີຍທຸກຄົນ ເຮັດໃຫ້ຝຣັ່ງຕິດໃຈຢ່າງໜັກຢ່າງມາກກັນເລີຍແຫຼະ ໃນຕອນນີ້. ກໍຄືເຄື່ອງສຽງທີ່ວ່າຕິດເຂົ້າໄປ ລຳໂພງຫຼາຍໆລູກທີ່ວ່າຕິດເຂົ້າໄປໃນລົດບັສແຕ່ງສວຍນະ ຂອງຝີມືຄົນໄທນັ້ນເອງທຸກຄົນ. ນີ້ ອັນນີ້ກໍຝຣັ່ງຫຼາຍຄົນກັນເລີຍ ຖືວ່າມີການຈອດນະທຸກຄົນ ຈອດລຽງແຖວກັນແບບງົດງາມກັນເລີຍທຸກຄົນ ກັບລົດບັສທີ່ທຸກຄົນໄດ້ເຫັນນີ້. ໂອ້ ມາຍກອດ ທຸກຄົນ ນີ້ຕອນກາງຄືນນີ້ກໍເຂົ້າມາໃນກຸງເທບກັນເລີຍທຸກຄົນ. ເຈີກັບໄຟແສງສີຢູ່ໃນກຸງເທບສວຍໆ ບວກໃສ່ກັບລົດບັສທີ່ມີການເປີດໄຟທຸກຈຸດນະ ບົນທ້ອງລົດກໍມີ. ເອົາລະເວີຍທຸກຄົນ ນີ້ຄືສິ່ງທີ່ເຮັດໃຫ້ຝຣັ່ງຕິດອົກຕິດໃຈ ເປັນກະແສໃນຕອນນີ້ນະທຸກຄົນ. ຕອນກາງຄືນກໍບໍ່ເວັ້ນທຸກຄົນ. ນີ້ຝຣັ່ງທ່ານນີ້ກໍເຂົາບອກວ່າຝຣັ່ງຊອບໃຈນະທຸກຄົນ ມາເຈີລົດບັສເປີດໄຟ ແລ້ວກໍເປີດລຳໂພງ ເປີດເພງຢູ່ຂ້າງທາງ ແບບນີ້ກໍຕ້ອງໄດ້ຂໍເຕັ້ນກັບພີ່ນ້ອງຊາວໄທກັນກ່ອນນະ. ສຽງເພງທີ່ວ່າເປີດ ບ່າວພິມໄປຟັງແລ້ວທຸກຄົນ ໂອ້ໂຫ ເປັນແບບກະຫຶ່ມຫຼາຍ ກໍຕ້ອງຂໍໂທດຂໍອະໄພຫຼາຍທີ່ວ່າບໍ່ສາມາດປ່ອຍສຽງໃຫ້ທຸກຄົນໄດ້ຟັງໄດ້ ເພາະວ່າກົວຈະຕິດເລື່ອງຂອງລິຂະສິດເພງນະທຸກຄົນ. ນີ້ ເຕັ້ນຄົນດຽວບໍ່ພໍ ພີ່ນ້ອງຊາວໄທກໍລາກແຂນຂຶ້ນມາເຕັ້ນລວມກັນເລີຍ ແລະ ຄົນນີ້ທຸກຄົນ ອົດໃຈບໍ່ໄດ້ ຂໍເຂົ້າໄປຊົມນະ ຂໍອະນຸຍາດເຈົ້າຂອງລົດ ແລ້ວກໍເຂົ້າໄປຊົມດ້ານໃນ ແບບໜ້າຕາທ່າທາງຂອງເຂົາທຸກຄົນ ຝຣັ່ງນາຍນີ້ເຖິງຂັ້ນກັບແບບເກັບອາການໄວ້ບໍ່ຢູ່ຫັ້ນນະ ໄວ້ໄມ່ໄຫວນະທຸກຄົນ. ບໍ່ວ່າຈະເປັນແສງສີສຽງທີ່ເປີດຢູ່ໃນລົດຄັນນີ້ທຸກຄົນ ໂອ້ໂຫ ເຂົາງົງເຂົາທຶ່ງເລີຍທຸກຄົນ. ສຸດຍອດຫຼາຍ ນີ້ຄືລົດບັສຝີມືຄົນໄທ ແລະກໍຄົນຕໍ່ມາທຸກຄົນ ຟັງສຽງສົດ ອ້າວ ໄປ. Lexus, nice. I can't believe it, bro. Oh God, oh my God ຕະຫຼອດເລີຍທຸກຄົນ. ເຂົາຂໍອະນຸຍາດເຈົ້າຂອງລົດ ແລ້ວເຂົ້າໄປຖ່າຍຄລິບນະທຸກຄົນ. ໂອ້ໂຫ ມັນເປັນຫຍັງທີ່ວ່າ Amazing ຫຼາຍສຳລັບຝຣັ່ງນະທຸກຄົນ. ບ່າວພິມກໍເຊື່ອວ່າບ້ານເຂົາບໍ່ມີແຫຼະນະທຸກຄົນ ລົດແບບນີ້ ເຂົາມາເຫັນແລ້ວກໍບໍ່ຢາກກັບ. ນີ້ຂະໜາດວ່າຄຸນປ້າຝຣັ່ງຄົນນີ້ ເຂົາກໍຍັງແບບຢາກຂຶ້ນເລີຍທຸກຄົນ ຂໍມາຈັບລົດແລ້ວກໍຖ່າຍຮູບ. ມາຕໍ່ກັນອີກຕື່ມຄູ່ໜຶ່ງທຸກຄົນ ນີ້ກໍເປັນຄູ່ລັກຕ່າງຊາດ ເຂົາມາເຫັນລົດບັສຈອດຢູ່ ກໍຂໍໂຍກໜ້ອຍໜຶ່ງທຸກຄົນ. ຕູ້ລຳໂພງທີ່ວ່າເປີດຂຶ້ນມານະ ອົດໃຈບໍ່ໄຫວກໍຕ້ອງຂໍເຕັ້ນ ແລ້ວກໍໃຫ້ແຟນຖ່າຍຄລິບ ເກັບໄວ້ທີ່ລະລຶກ ຄັ້ງໜຶ່ງເຄີຍມາສຳຜັດ ເຄີຍໄດ້ມາເຕັ້ນກັບລົດບັສສວຍໆຂອງເມືອງໄທ. ອັນນີ້ບ່າວພິມວ່າໜ້າຈະເປັນອີກຕື່ມຈຸດໜຶ່ງທີ່ວ່າຕ່າງຊາດເຂົາຕັ້ງໃຈມາດູ ແລ້ວກໍມາເຫັນ ແລ້ວກໍຊື່ນຊອບນະທຸກຄົນ. ເພາະວ່າຫຼາຍຄົນກໍເລີຍໄປເຈີຫຼາຍຄລິບກັນເລີຍທຸກຄົນ ທີ່ຝຣັ່ງເຂົ້າມາເຫັນ. ນອກຈາກນັ້ນກໍຍັງມີແຂກທຸກຄົນ ກໍຄືຄົນຜິວ ເຂົາເອີ້ນອັນໃດນະ ໜ້າຈະແມ່ນປາກິສຖານ ຫຼືວ່າອິນເດຍນີ້ແຫຼະ. ດຽວທຸກຄົນກໍຈະໄດ້ເຫັນ. ອັນນັ້ນເຂົາແຮ່ງສະແດງທ່າທາງອອກມາແບບຢ່າງຊັດເຈນເລີຍທຸກຄົນ ວ່າເຂົາຊອບຂະໜາດໃດກັບລົດບັສແຕ່ງສວຍໆແບບນີ້ຂອງຄົນໄທນະ ທີ່ມີການມາຈອດໂຊ ແລ້ວກໍບັງເອີນໄປເຈີ. ນີ້ແຂກດຳທຸກຄົນ ທີ່ວ່າເຂົາມາເຫັນນະ ເຂົາຂໍອະນຸຍາດໄປຖ່າຍຄລິບດ້ານໃນຂອງລົດ ເຈົ້າຂອງລົດເຂົາກໍເປີດໄຟໃຫ້ຄົບເລີຍ ກະຫຶ້ມເລີຍນີ້ທຸກຄົນ ສີໜ້າຂອງເຂົາ ໂອ້ໂຫ ສຸດຍອດຫຼາຍ ບ້ານฉัນມັນໄມ່ມີແບບນີ້ນະ. ນີ້ນະ ຕໍ່ມາທຸກຄົນ ກຸ່ມນີ້ກໍບໍ່ເວັ້ນ ກໍຄືຝຣັ່ງທຸກຄົນ. ນີ້ກໍຄືແບບໂຊກດີເລີຍ ມາເຈີລົດຂະບວນນີ້ ແຕ່ງເໝືອນກັບຫຸ່ນຍົນ ຈອດຢູ່ຂ້າງທາງ ຝຣັ່ງກໍອົດໃຈບໍ່ໄຫວຄືເກົ່າ ຂໍມາສຳຜັດ ມາເກັບຮູບເກັບຄລິບວິດີໂອໄປຝາກ. ນີ້ ດຽວຝຣັ່ງຜູ້ຍິງຄົນນີ້ທຸກຄົນ ເຂົາຈະທຳທ່າທາງອະໄລ ດຽວທຸກຄົນດູ. ໂອ້ ຍົກໂປ້ໃຫ້ເລີຍ ມັນສຸດຍອດຫຼາຍພີ່ນ້ອງເອີຍ. ນີ້ ບ້ານฉัນມັນໄມ່ມີແບບນີ້ນະ. ໂອ້ໂຫ ຢ່າລືມທຸກຄົນ ຜູ້ໃດມີຂອງດີໃນຊ່ວງທີ່ແບບທ່ອງທ່ຽວໄທນະ ເອົາອອກມາໂຊເລີຍ ອອກມາໂຊ ໂດຍສະເພາະກໍຄືເລື່ອງຂອງລົດແຕ່ງສວຍໆແບບນີ້ແຫຼະ. ນອກຈາກນັ້ນກໍຍັງມີລົດຫຍັງວ່າທີ່ວ່າ FC ຄອມເມັນບອກ ມີຄ້າຍໆກັບລົດແຕ່ງຊິ່ງແຕ່ງສວຍຂອງເມືອງໄທນະ ມີເຍອະແຍະ. ດຽວບ່າວພິມຈະທະຍອຍທຳກໍແລ້ວກັນທຸກຄົນ. ອັນນີ້ກໍຈອດໃນຕົວເມືອງທຸກຄົນ ຂ້າງທາງ ຝຣັ່ງມາເຫັນ ໂອ້ ນີ້ອະໄລ ສວຍຈັງນະທຸກຄົນ. ຂ້າງໃນຂອງລົດສັງເກດທຸກຄົນ ຜູ້ໂດຍສານເຕັມເລີຍນະ ສວຍມາກ. ນີ້ສອງຊັ້ນຢູ່ດ້ານບົນ ໂອ້ໂຫ ສຸດຍອດ. ມາຫາຄຸນລຸງຝຣັ່ງຄົນນີ້ ດູໜ້າຕາຂອງເຂົາທຸກຄົນ ແບບໜ້າຕາແບບຕື່ນເຕັ້ນນະ. ພໍໄດ້ເຂົ້າມາ ເຂົາບອກ ໂອ້ໂຫ my god ສຸດຍອດຫຼາຍ ຂໍເຂົ້າໄປດູຂ້າງໃນໄດ້ໄໝ? ນີ້ທຸກຄົນ ເຈົ້າຂອງລົດກໍໃຈດີ ຂຶ້ນໄປເລີຍຄຸນລຸງຝຣັ່ງ ຂຶ້ນໄປດູທຸກຄົນ. ໜ້າຕາກໍແບບ ມັນຕື່ນນະທຸກຄົນ ຕື່ນເຕັ້ນນະ ເຫັນບໍ່? ເໝືອນກັບວ່າບໍ່ເຄີຍເຫັນທີ່ໄໜມາກ່ອນ ນອກຈາກລົດບັສຂອງພີ່ນ້ອງຊາວໄທ. ນີ້ ຄຸນແມ່ທ່ານນີ້ ຝຣັ່ງທ່ານນີ້ກະທັງຖ່າຍຄລິບ ແລ້ວກະທັງໂຍກໄປທຸກຄົນ ກໍເປີດເຄື່ອງສຽງ ລຳໂພງເພງ ໃຫ້ໄດ້ເຕັ້ນ. ນີ້ ຄລິບຜ່ານມາກໍບ່າວພິມພາໄປເບິ່ງນະທຸກຄົນ ເລື່ອງຂອງຝຣັ່ງຕື່ນຕາຕື່ນໃຈກັນແລ້ວ. ຄລິບນີ້ກໍພໍໄດ້ເປີດເພງເຂົ້າມາແລ້ວແຮ່ງອົດໃຈບໍ່ໄຫວ. ຍັງມີອີກເຍອະເລີຍທຸກຄົນນະ ມາຕໍ່ກັນອີກຕື່ມຄລິບໜຶ່ງ. ນີ້ກໍຊາຍລ້ວນ ຝຣັ່ງລ້ວນ ຂໍຖ່າຍຄລິບກັນກ່ອນ. ໂຕນີ້ທຸງໄທໂບກສະບັດທຸກຄົນ ຢູ່ດ້ານທ້າຍຂອງລົດບັສສີເຫຼືອງ ແລ້ວກະອີກຕື່ມຫຼາຍໆລວດລາຍທີ່ວ່າມີການເພັ້ນກຣາຟິກ ລາຍອາດໆເຂົ້າໄປດ້ານຂ້າງນະ. ບໍ່ຮູ້ວ່າຢູ່ທີ່ເມືອງໄທມັນມີ ເຂົາເອີ້ນອະໄລນະ ງານແຂ່ງຂັນກັນກ່ຽວກັບລົດບັສບໍ່ທຸກຄົນ? ຄ້າຍໆແບບວ່າເປັນລົດບັສແຕ່ງສວຍ ລົດບັສເຄື່ອງສຽງແບບກະຫຶ່ມເທ່ໆນະ ແບບນີ້ຫຼືບໍ່ທຸກຄົນ? ບ່າວພິມກໍຢາກຮູ້ນະ. ນີ້ ຂໍຖ່າຍຮູບກັນສັກໜ່ອຍ. ສວຍຈິງໆນະທຸກຄົນ ບ່າວພິມກໍຊອບເລີຍນະ. ອີກຕື່ມຈຸດໜຶ່ງກໍຄືຈະເປັນເລື່ອງຂອງການອະໄລນະ ເຂົາເຮັດໃຫ້ລົດມັນຕ່ຳລົງຫັ້ນນະທຸກຄົນ ເທ່ເລີຍນະ ການຕົບແຕ່ງ. ພໍໄດ້ຮ່ວມຂະບວນກັນຕອນກາງຄືນທຸກຄົນ ໂອ້ my god ຜູ້ໃດເຫັນກໍຄົງຈະຕ້ອງຫຼຽວຫຼັງຈົນຄໍຫັກເລີຍທຸກຄົນ. ຂະບວນນີ້ເປີດໄຟຄົບຊຸດກັນເລີຍ ສີ່ຄັນ ຫ້າຄັນທຸກຄົນ ຕໍ່ແຖວກັນໄປ ໜ້າຈະເປັນລົດທົວ ກຣຸບທົວນະ. ແລະທີ່ບ່າວພິມຫາຮູ້ກໍຄື ເຄື່ອງສຽງໄຟທຸກຢ່າງຄຸມໂດຍ iPad ທຸກຄົນ. ໂອ້ my god ອັນນີ້ກໍງານລ້ຽງງານສັງສັນກໍຄົງຈະ ໂອ້ໂຫ ສອດແຈ້ງເລີຍພີ່ນ້ອງ ເພາະວ່າມີການນັ່ງຄຸມຢູ່ໂຕະ ຢູ່ໂຕະກິນດື່ມກັນໄດ້ເລີຍນະ ໂດຍ iPad ເຄື່ອງດຽວ ຄົບຈົບໃນທີ່ດຽວ. ນີ້ຄືລົດບັສຝີມືຄົນໄທທຳໃຫ້ຕ່າງຊາດ ໂດຍສະເພາະກໍແມ່ນຝຣັ່ງ ພໍໄດ້ເຂົ້າມາສຳຜັດແລ້ວ ຕິດໃຈຊະແລ້ວທຸກຄົນ ບໍ່ຢາກກັບນະ ຢາກຈະໄດ້ກັບບ້ານຄືເກົ່າ. ພໍໄດ້ໄປຮູ້ຫຼາຍໆເລື່ອງກ່ຽວກັບລົດບັສຝີມືຄົນໄທ ທີ່ວ່າທຳການຕົບແຕ່ງອອກມາແບບນີ້ໄດ້ດີຢ້ຽມ ຖືກໃຈຕ່າງຊາດຝຣັ່ງກັນໄປເລີຍ ບໍ່ວ່າຈະເປັນທັງຜູ້ຍິງທັງຜູ້ຊາຍທຸກຄົນ ຕອນນີ້ກໍຖືວ່າມັກຫຼາຍນະ ກັບລົດບັສສວຍໆແບບນີ້ ຕອນກາງຄືນເນ່ຍກໍເປີດໄຟ ເອີຍ ເໝືອນກັບຜັບກັບບາເຄື່ອນທີ່ ຝຣັ່ງແຮ່ງວ່າຊອບຢູ່ແລ້ວນະທຸກຄົນ. ໂອ້ ຂອບຄຸນຫຼາຍໆ ທີ່ວ່າເມືອງໄທມີຄລິບດີໆ ໃຫ້ບ່າວພິມໄດ້ນຳສະເໜີອີກຕື່ມຊ່ອງທາງໜຶ່ງນະທຸກຄົນ. ເປັນຊ່ອງທາງເລັກໆນ້ອຍໆ ຈາກຊ່ອງຂອງຄົນພິມທຸກຄົນ. ຖ້າວ່າມັກຮັກຊ່ອງຂອງຄົນພິມ ກໍຢ່າລືມຊ່ວຍກົດຕິດຕາມໃຫ້ແດ່ ກົດໄລ ກົດແຊ Subscribe. ມີຫຍັງໃໝ່ໆ ຄອມເມັນກັນມາ, ມີຫຍັງໃໝ່ໆ ດຽວບ່າວພິມຈະເອົາມານຳສະເໜີອີກຕື່ມຊ່ອງທາງໜຶ່ງທຸກຄົນ. ຂໍໃຫ້ທຸກຄົນໂຊກດີ, ຂອບຄຸນຫຼາຍໆເດີ້.